ສຳບາຍດີພີ່ນ້ອງ ສຳບາຍດີ FC ທຸກຄົນທຸກທ່ານ. ມັນແດດແຮງ ບໍ່ໄດ້ດຳໄຮ່ດຳນາ ທ້ອງຝົນບໍ່ມາຈັກເທື່ອ ມາຕັດໄມ້ ໃຫ້ບ່າວໄວມາຕັດໄມ້ໃຫ້ ໄປໄວ້ເຮັດເຄື່ອງຖຽງນາເນາະ. ໄມ້ໃນນາເຮົາເອງ ໄມ້ກຸງໃນນາເຮົາເອງພີ່ນ້ອງ. ຄ່ອຍເຮັດ ຄ່ອຍເກັບ ຄ່ອຍເຍີ້ນໄປ. ບ່າວໄວກັບເຂີຍຜູ້ໄທເນາະ. ຈັກແມັດອັນນັ້ນນະ? ບໍ່ ຈັກແມັດອັນນັ້ນ? 4 ແມັດ. ມັນຖືກ ມັນຈັກແມັດ? ຂ້ອຍວ່າມັນບໍ່ແລ້ວ ມັນກໍໄລ່ໃສ່ ຄັນ 3 ແມັດມັນຕ້ອງ 4 ຄັນ 4 ຕ້ອງ 5 ແມ່ນບໍ່ຕາໄວ? ຫ້ວຍ ໄດ້ ມັນບໍ່ຖືກເດ້ ຄັນບໍ່ເຖິງບໍ່ໄດ້ເດ້. 8 ບໍ່? 8 ບໍ່? ແຕ່ມັນຊິ ເອົາເມືອໄວ້ນັ້ນນີ້ກ່ອນ. ບໍ່ໄດ້ເອົາເມືອໄວ້ນີ້ ເອົາໄວ້ໃນນີ້ໂລດແລ້ວ. ຄືຊິໄວ້ນັ້ນນີ້. ຮະ? ຄືຊິໄວ້ ໃນເຮືອນຫັ້ນແຫຼະ. ເອົາ ກໍດຽວເອົາເມືອພຸ້ນເລີຍ. ບໍ່ແລ້ວ. ເອົ້າ ກໍໄດ້ຍົກເມືອຄືເກົ່າ ມັນໄດ້ເມືອຍົກຫຼາຍເທື່ອ. ບໍ່ ຊິຊ່ອຍໃນເຮືອນເຈົ້າ. ກໍດຽວວ່າເອົາໄປພຸ້ນ. ໄປແລ້ວກໍຍາກແກ່ເອົາໃໝ່ອີກແລ້ວ. ແລ້ວແຕ່ດອກ ອັນນັ້ນ ບໍ່ຄິດວ່າ ຄືວ່າເອົາເມືອເຮືອນ. 2 ແມັດ 20 2 ແມັດ 3. ແກ່ໄດ້ບໍ່? 2 ແມັດ. ເອົາ 8 ແມັດເນາະ. ແລ້ວເພິ່ນກໍຕັດອອກມາແລ້ວ. ສົມມຸດວ່າເອົາໄມ້ຍາວເນາະ ມັນ 4 ແມັດ 4 ແມັດ 50 ມັນຍາວໂພດ. ມັນຊິໄດ້ຕັດຖິ້ມ. ຈັກໜ້ອຍແທ້ ຜູ້ດຽວຕາລາຍ ຕັດໄປຜິດ. 4 ແມັດ ມັນຕ້ອງມີໄດ໋ ອັນຕັດໄປຜິດ ລາງເທື່ອຕັດລັກຫົວເນາະ ລາງເທື່ອ ໄດ້ຊິເອົາຂຶ້ນໄດ້ຫວາ? ເອົາເລີຍ ເຈົ້າບໍ່ຈັກຄົນມີແຮງແລ້ວ. ນັ້ນແຫຼະ ເຈົ້າເກັ່ງເພິ່ນນີ້ ສະເພາະຈັ່ງວ່າຊິໄດ້ລູກສອງແຫຼະ. ອັນນີ້ເລີຍ. ຮະ? 85. ເອົາສ່ຳນັ້ນແຫຼະ. ອັນນັ້ນເດ້ຊະ? ໄດ້ເກັບອີກແລ້ວນີ້ ນາເຂົາເຈົ້າ. ລາກໄມ້ເດີ ວິທີການຊິເອົາໄມ້ຂຶ້ນລົດໄຖເດີນຕາມ. ເກັ່ງໆ ຕົ້ນທີ 1000 ເດ້ນີ້ພີ່ນ້ອງເອີຍ ບ່າວໄວນະ. ໃຜເປັນ FC ບ່າວໄວ ເພິ່ນກິນໄມ້ຂະໜາດ. ຖອຍເຂົ້າເລີຍບໍ່? ຖອຍແລ້ວຕູດມາບໍ່? ຄັນເຮົານີ້ເອົາຂຶ້ນບໍ່ເປັນແລ້ວ ລາວເຮັດເປັນໄດ໋ລາວ ມີວິທີການ. ຕົ້ນທີ 1000 ເດ້. ໂອ້ໂຫ ໃສ່ແມ່ແຮງ. ສີດຳໆ ມາຢູ່ທາງນີ້. ມັນຊິເປັນໜາມ. ໃສ່ແມ່ແຮງ ເພິ່ນໃສ່ແມ່ແຮງ. ສາມຂາ ອັນເຮັດຄືຫາບເຂົ້ານີ້ບໍ່? ໂອ້ ຂາຕົວນັ້ນຢູ່ທາງຫຼັງ ຕົວ ເອີ ໂທ້ ນີ້ຕາມມັນດອກ ອັນ ນ້ອງພອນ ນ້ອງວິນນີ້ກໍເລີ່ມຊິເປັນແລ້ວບາດນີ້ ຢ້ານເອົາເມືອເຮັດເອງຢູ່ບາດນີ້ ບັດອັນອອກງານໄດ້ນີ້ຢ້ານບໍ່ໄປນຳຢູ່ ເບິ່ງຄັກແລ້ວແຫຼະ. ເອີ ໃສ່ຂາມັ່ງ ຄັນແມ່ນບ້ານເຮົາເອີ້ນ ຂາມັ່ງ ໃສ່ແມ່ແຮງຍົກຂຶ້ນ. ໃຜຊິເອົາຟືນລົງເຕົາມາເອົາເດີບາດນີ້. ເຮົາຕັດໄວ້ແລ້ວຊິເອົາຂຶ້ນຄັນນາ ພໍໄດ້ໄຖຫຸດນາໄດ້ເຂົ້າມາ. ຈັກໜ້ອຍລຸງດອນລົງມາໄຖຫຸດເດ້ນີ້. ບ່າວວາຍລາວຕັ້ງໂຮງງານເຟີນີເຈີ ເຮັດກັບໄມ້. ເບິ່ງພິທີການເພິ່ນເອົາໄມ້ຂຶ້ນລົດເດີພີ່ນ້ອງ. ໃສກໍບໍ່ໄດ້ເອົາມາດອກ. ໄປຜູ້ດຽວກໍຍັງຂຶ້ນໄດ້ວ່າຊັ້ນ. ໄມ້ລຳຄອນບັກໃຫຍ່ເພິ່ນຍົກຂຶ້ນລົດນະ ມີແມ່ແຮງວ່າຊັ້ນ ແຮງສ້າງສານ. ໃຜບອກແຫ້ງແລ້ງຫຼາຍ ຖ້າຝົນບໍ່ມາຈັກເທື່ອ ມາຕັດໄມ້ທັບໄຮ່ນາເຂົາເຈົ້າຊະ. ຊິໄດ້ໄປຂໍເຂົາປູກ ຜູ້ໃດເຮັດນາຫວ່ານເດີ. ເຮັດນາຫວ່ານກໍຝົນບໍ່ມາ ມັນກໍແລ້ວຄືເກົ່າແລ້ວ ບໍ່ໄດ້ກິນ. ລຸງກົມຈູບນ້ຳບໍ່ເຊົ້ານີ້ນະ? ມາຈູບແຖວຂະນອງນ້ຳນີ້. ນັ້ນເຫັນບໍ່ ກົມຈູບບໍ່? ອັນນີ້ເຮົາມາຕັດເມືອເຮັດ ຊິເຮັດອັນເຄື່ອງຖຽງຫັ້ນແຫຼະ. ໄດ້ສ່ຳໃດກໍຄ່ອຍເອົາເຍີ້ນໄປພີ່ນ້ອງເອີຍ. ໄດ້ໜ້ອຍໄປຫາຫຼາຍ. ເອົາຕົວນີ້ມາເປັນຈັ່ງໃດບໍ່? ຄ່ອຍເຮັດຄ່ອຍສ້າງໄປ. ໄດ້ 1000 ກໍຊື້ສ່ຳ 1000 ໄດ້ 500 ກໍຊື້ສ່ຳ 500 ຫຼາຍເທື່ອກໍຊິພໍເນາະ. ໄມ້ກໍໄດ້ ໄມ້ອັນນີ້ຍັງເຮັດບໍ່ເປັນບໍ່? ໄມ້ເຊືອກນີ້ເຮັດຍັງບໍ່ເປັນບໍ່ນີ້? ເປັນຍົກ ເອົາລະໄວ້ ຢ່າໄປໃກ້ເດ້ ຄົນບໍ່ເປັນນະ. ນັ້ນ ຍາມອອກເດ້ ລາວບໍ່ໄດ້ຢ້ານເລີຍເດ້ສ່ຳນະ. ຕົວດຽວນີ້ 6000 ໂຕຕ່າງຫາກ. ເອີ ຍົກຂຶ້ນ. ແຕ່ກີ້ເຮົາເວົ້າບອກກັບເພິ່ນວ່າ ຄັນບໍ່ມີລູກນ້ອງລະບອກເດີວ່າ. ເພິ່ນບໍ່ຫາລູກນ້ອງຊະ. ກັນກ່ອນໄດ໋ອັນນີ້ນະ. ເຂົາຊິມາອັນນັ້ນມື້ອື່ນນີ້ໄດ໋. ໄດ້ບໍ່ຄັນສ່ຳນີ້ນະ? ມັນມີແນວເຮັດ. ແມ່ແຮງເອົາຂຶ້ນ ສຳບາຍເຮັດແບບນີ້ກະເນາະ. ໄມ້ໃຫຍ່ສ່ຳໃດກະຕັ້ງຂຶ້ນໄດ້. ມັນຄືບໍ່ຂຶ້ນ ເບາະ ຕີນລົດໄຖເຈົ້ານີ້ມັນຂອງຮຸ່ນໄດບໍ່? ຮັບໄດ້ຈັກໂຕນອັນນີ້ນະ? ໄຖນີ້ ໂຕປາຍ. ຮະ? ມັນຢູ່ຈັ່ງໃດ? ມັນຂຶ້ນຊີວິດແຫຼະ.